ܕܪܫܐ ܕ20 ܕܠܫܢܐ ܐܫܘܪܝܐ، 5/3/2024. ܕܪܣ ܒܫܪܘܝܐ ܝܠܗ ܒܐܬܘܬ̈ܐ ܪ̈ܟܝܟܐ. ܩܕܡܝܐ ܝܠܗ ܐܬܘܬܐ ܕܒܝܬ. ܒܝܬ ܚܕ ܛܦܐ ܚܘܬܐ، ܝܢ ܚܘܬܐ، ܟܐ ܒܪܟܟܐ ܝܠܗ ܘܒܩܪܝܐ ܝܠܗ ܘܘ. ܒܝܬ ܚܕ ܛܦܐ ܚܘܬܐ ܪܟܟܐ ܩܪܝܐ ܘܘ. ܐܗܐ ܟܠ ܚܒܪܐ ܕܐܝܬ ܓܘܗ ܐܬܘܬܐ ܗܝ ܐܚܪܝܬܐ ܝܠܗ ܙܩܦܐ ܠܐܠܦ. ܕܪܣ ܐܬܘܬ̈ܐ. ܒܝܬ ܚܕ ܛܦܐ ܚܘܬܐ ܒܪܟܟܐ ܝܠܗ ܘܡܩܪܘܝܐ ܘܘ. ܕܪܣ ܐܬܘܬܐ ܕܒܝܬ ܚܕ ܛܦܐ ܚܘܬܐ ܒܪܟܟܐ ܝܠܗ ܘܡܩܪܘܝܐ ܘܘ. ܐܬܘܬܐ ܐܚܪܝܬܐ ܝܠܗ ܙܩܦܐ ܠܐܠܦ. ܘܘ ܛܦܐ ܚܘܬܐ، ܝܥܢܝ ܒܝܬ ܛܦܐ ܚܘܬܐ ܒܩܪܝܐ ܘܘ، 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 ܒܝܬ ܛܦܐ ܚܘܬܐ ܘܘ. ܚܝܬ ܦܬܚܐ ܠܡܕ ܚܠ، ܘܘ ܙܩܦܐ ܠܐܠܦ ܘܐ، ܚܠܘܐ. ܥܐ ܦܬܚܐ ܠܝܘܕ ܥܝ، ܘܘ ܙܩܦܐ ܠܐܠܦ ܘܐ، ܥܝܘܐ. ܘܘ ܦܬܚܐ ܠܘܘ، ܘܘ، ܪܝܫ ܙܩܦܐ ܠܐܠܦ ܪܐ، ܘܘܪܐ. ܫܝܢ ܙܠܡܐ ܫ، ܘܘ ܙܩܦܐ ܘܐ، ܫܘܐ. ܘܘ ܙܩܦܐ ܠܐܠܦ ܘܐ، ܫܘܘܐ. ܫܝܢ ܦܬܚܐ ܠܘܘ، ܫܘ، ܪܝܫ ܙܩܦܐ ܠܐܠܦ ܪܐ، ܫܘܪܐ. ܕܠܬ ܙܠܡܐ ܠܘܘ، ܕܘ، ܫܝܢ ܙܩܦܐ ܠܐܠܦ ܫܐ، ܕܘܫܐ. ܩܘܦ ܦܬܚܐ ܠܘܘ، ܩܘ، ܪܝܫ ܙܩܦܐ ܠܐܠܦ ܪܐ، ܩܘܪܐ. ܓܡܠ ܙܠܡܐ ܪܝܫ، ܓܪ، ܘܘ ܙܩܦܐ ܠܐܠܦ ܘܐ، ܓܪܘܐ. ܕܠܬ ܙܠܡܐ ܠܚܝܬ ܕܟ، ܕܠܬ ܙܠܡܐ ܠܘܘ، ܕܘ، ܚܝܬ ܙܩܦܐ ܠܐܠܦ ܚܐ، ܕܘܚܐ. ܢܘܢ ܙܠܡܐ ܠܩܘܦ ܢܩ، ܘܘ ܙܩܦܐ ܠܐܠܦ ܘܐ، ܢܩܘܐ. ܓܡܠ ܦܬܚܐ ܠܘܘ، ܓܘ، ܪܝܫ ܙܩܦܐ ܠܐܠܦ ܪܐ، ܓܘܪܐ. ܫܝܢ ܪܒܨܐ ܠܘܘ، ܫܘ، ܚܝܬ ܙܩܦܐ ܠܐܠܦ ܚܐ، ܫܘܚܐ. ܚܠܘܐ، ܥܝܘܐ، ܘܘܪܐ، ܫܘܘܐ، ܫܘܪܐ، ܕܘܫܐ، ܩܘܪܐ، ܓܪܘܐ، ܕܘܚܐ، ܢܩܘܐ، ܓܘܪܐ، ܫܘܚܐ. ܐܘܐ ܝܠܗ ܕܪܣܝܢܝ ܕ20 ܩܐ ܟܠ ܚܕ ܡܚܒܢܐ ܕܐܗܐ ܠܫܢܐ. ܘܒܕܪܝܐ ܝܠܗ ܓܘ Facebook ܘܓܘ